ນີ້ລຸ້ນດຽວບໍ່ໄດ້ມານະ ເຈັບຕີນ. ເມື່ອຄືນນີ້ກໍລົມແຮງ ຝົນລົມມາແຮງ ປະມານ 4 ທຸ່ມກວ່າ ລົມມາແຕ່ທາງໃຕ້ ພັດມາແຮງຂະໜາດ ຝົນມາພ້ອມບາດນີ້ ອັນນ້ຳມັນກໍຈະເຂົ້າທາງໜ້າສາລາ ນ້ຳຝົນຈະເຂົ້າ ບາດນີ້ທາງໜ້າ ພື້ນທາງໜ້າສາລາກັບທາງໃນສາລາມັນພຽງກັນເບິດ ນ້ຳຝົນມັນກໍຊິເຂົ້າມາທາງໃຕ້ ເຂົ້າມາໃຕ້ປະຕູ ມັນກໍຊິເຂົ້າມາຫ້ອງຢູ່ຕອງແມ່ອອກນັ່ງຫັ້ນແຫຼະ. ພໍດີອັນຄູບາມາສາລາແຕ່ເຊົ້າກໍມາອັນຖູນ້ຳອອກ ນ້ຳມັນຊິຫົ້ງຢູ່ໝ່ອງນີ້ ກໍຊິເປັນປະຈຳຊ່ວງໜ້າຝົນ ຖ້າມີລົມມາແຮງຈັ່ງຊີ້ ຖ້າທິດທາງລົມມັນມາແຕ່ທາງໃຕ້ ມັນກໍຈະພັດນ້ຳທີ່ມັນນັ້ນຕົກຢູ່ທາງໜ້າ ກໍຊິພັດເຂົ້າມາທາງໃນ ກໍຊິຫົ້ງເບິດ. ແມ່ນ ອາດຊິຍັງຊຸ່ມໆຢູ່ ເພາະວ່າເພິ່ນຖູເພິ່ນເຊັດມື້ເຊົ້ານີ້. ແຕ່ກີ້ກໍຈັ່ງຊີ້ແຫຼະ ຂ້ອຍກໍໄດ້ຖູຜູ້ດຽວແລ້ວຂ້ອຍ ແຕ່ກີ້ກໍໄດ້ເຫັນຄູບາເພິ່ນຖູ ເຮົາກໍພໍມາລະນະ. ແຕ່ກີ້ປະຕູມັນຊິເປັນປະຕູບານສະວິງ ອັນນີ້ມັນປ່ຽນເປັນບານເລື່ອນ. ແຕ່ກີ້ເປັນບານສະວິງ ບໍ່ໄດ້ລັອກປະຕູ. ຍາມຝົນລົມມາ ປະຕູມັນກໍຊິເງີງ ເງີງເຂົ້າມາ ຝົນກໍຊິເຂົ້າມານຳ. ກໍປຽກຢູ່ເລື້ອຍ ປຽກຢູ່ເລື້ອຍ. ບາງທີສາລາກໍຮົ່ວ ມາແຮງທາງໃດມັນກໍຊິຮົ່ວທາງນັ້ນແຫຼະ. ອັນນີ້ກໍຖ້າແຮງປົກກະຕິກໍບໍ່ຮົ່ວ ແຕ່ຖ້າມີລົມມີຫຍັງແດ່ກໍຊິຮົ່ວ. ກໍເປັນມາດົນ ແຕ່ກໍຍັງບໍ່ທັນໄດ້ແກ້ໄຂ ເພາະມັນຢູ່ສູງ ມັນແກ້ຍາກ ຫາໝ່ອງຍາກ. ມື້ນີ້ກໍວັນທີ 4 ສິງຫາຄົມ ພຸດທະສັກກະລາດ 2564. ກໍມື້ວານທາງພະຄູສຸດຕະ ວໍລະທຳພິນິດ ຮອງເຈົ້າຄະນະອຳເພີບຶງໂຂງຫຼົງ ເພິ່ນກໍໄດ້ແຈ້ງມາທາງລາຍຂອງຄະນະສົງອຳເພີບຶງໂຂງຫຼົງວ່າ ທາງເຈົ້າໜ້າທີ່ຂອງໂຮງພະຍາບານບຶງໂຂງຫຼົງ ກໍໄດ້ປະສານມາວ່າໃຫ້ພະສົງໃນອຳເພີບຶງໂຂງຫຼົງເນີ້ຍ ໄປຮັບວັກຊີນອັນໄວຣັສໂຄວິດ-19 ໃນມື້ນີ້. ກໍໃຫ້ທາງເຈົ້າຄະນະຕຳບົນເນີ້ຍປະສານແຈ້ງໄປຍັງພະໃນເຂດ ກໍຄືແຈ້ງໄປ ແລ້ວກໍໃຫ້ເພິ່ນໄດ້ຮັບຮູ້ຮັບຊາບ. ພະທີ່ຍັງບໍ່ໄດ້ສີດວັກຊີນ ມີຄວາມປະສົງທີ່ຈະສີດ ທີ່ຈະຮັບ ກໍຄືໃຫ້ໄປທີ່ໂຮງພະຍາບານບຶງໂຂງຫຼົງ ໄປສີດໄດ້ເລີຍ ໂດຍທີ່ບໍ່ຕ້ອງຈອງຄັບ ບໍ່ຕ້ອງຈອງ ບໍ່ຕ້ອງໄປທຳເອກະສານອີ່ຫຍັງໃຫ້ມັນຍາກ. ເອກະສານນີ້ກໍຮູ້ສຶກວ່າທຳສອງສາມເທື່ອແລ້ວ. ຜູ້ນັ້ນກໍຊິໃຫ້ເຮັດທາງ ອສມ ກໍໄດ້ຄັບ ທາງສຳນັກພຸດກໍສົ່ງມາຜ່ານທາງເລຂາຈັງຫວັດ ເລຂາຈັງຫວັດກໍແຈ້ງມາທາງເຈົ້າຄະນະອຳເພີ ເລຂາເຈົ້າຄະນະອຳເພີກໍແຈ້ງມາທາງເຈົ້າຄະນະຕຳບົນ ໃຫ້ເຈົ້າຄະນະຕຳບົນນີ້ກອກປະຫວັດຂອງພະທີ່ມີຄວາມປະສົງທີ່ຈະຮັບວັກຊີນ. ເຮັດແລ້ວເຮັດອີກຢູ່ ອັນນີ້ນະ ເຮັດເອກະສານນີ້ກໍບໍ່ແລ້ວຈັກເທື່ອຄັບ. ກໍແຈ້ງໄປກໍພະເພິ່ນກໍຊິບໍ່ຢາກສີດກໍມີ ທີ່ຢາກສີດກໍມີ ແຕ່ສ່ວນຫຼາຍຈະບໍ່ຢາກສີດ. ສ່ວນຫຼາຍກໍຊິເລືອກວ່າຊິເປັນວັກຊີນຕົວໃດ ຖ້າເປັນຕົວນີ້ບໍ່ສີດ ຖ້າເປັນຕົວນັ້ນສີດ ຈັ່ງຊີ້ນະ ກໍຈະເລືອກ. ບາງຄົນກໍບໍ່ຢາກສີດ ໃຫ້ໝູ່ສີດກ່ອນ ໝູ່ສີດກ່ອນ ເສຍສະຫຼະ ເປັນຜູ້ທີ່ເສຍສະຫຼະ. ມັນກໍຊິມີຫຼາຍແບບ ຄັນແບບຜູ້ເຖົ້າ ເພິ່ນກໍຊິມີແຈ້ງມາ ພະຜູ້ເຖົ້າຊີ້ນະ ເພິ່ນກໍຊິແຈ້ງມາ ແລ້ວກໍໃຫ້ໄປສີດ. ພະຜູ້ເຖົ້ານີ້ກໍຊິບໍ່ເລືອກ ອັນນີ້ບໍ່ຈັກຫຍັງ ວ່າຕໍ່ໄປ ບໍ່ໄດ້ເລືອກ ບໍ່ຮູ້ຈັກຫຍັງ ກໍເລີຍບໍ່ໄດ້ຄິດຫຍັງ ເພິ່ນວ່າມາຈັ່ງໃດກໍສີດໄປ. ອີກຈັ່ງໜຶ່ງກໍຮູ້ຂໍ້ມູນຫຼາຍ ອັນນີ້ກໍບໍ່ສີດ ບໍ່ຍອມ ບໍ່ຍອມ ບໍ່ຮູ້ເປັນຈັ່ງໃດຄືກັນ. ອີກຈັ່ງໜຶ່ງກໍຊິແລ້ວແຕ່ເປັນ ແລ້ວແຕ່ຜູ້ຊິເປັນຊິໄປ ກໍບໍ່ຮູ້ວ່າພະກຳມະຖານນີ້ເພິ່ນພິຈາລະນາກັນຈັ່ງໃດ ຂ້ອຍກໍໄດ້. ພິຈາລະນາຄວາມບໍ່ທ່ຽງ ພິຈາລະນາຄວາມທຸກຂັງ ອະນິດຈັງ ອະນັດຕາ ຄວາມບໍ່ເປັນແກ່ນສານສາລະຂອງຮ່າງກາຍ ຄວາມປະຕິກູນ ສົກກະປົກໂສໂຄກຂອງຮ່າງກາຍ ຄວາມບໍ່ສາມາດຄົງທົນຮັກສາເຈົ້າຂອງໄວ້ໄດ້ຂອງຮ່າງກາຍ ຄວາມບໍ່ສາມາດທີ່ຈະພົ້ນໄປໄດ້ຈາກໂລກໄພໄຂ້ເຈັບ ຈາກຄວາມເສື່ອມສະພາບຂອງອະໄວຍະວະພາຍໃນ ຂອງເນື້ອໜັງມັງສາພາຍໃນຮ່າງກາຍ ຄວາມເສື່ອມ ຄວາມເຈັບໄຂ້ໄດ້ປ່ວຍ ຄວາມແກ່ຊະລາພາບ ແລະກະຄວາມຕາຍຂອງຮ່າງກາຍ. ແມ້ແຕ່ກິນເຂົ້າເຂົ້າໄປ ເພິ່ນກະພິຈາລະນາແນວຢູ່ແນວກິນ ກິນເຂົ້າໄປກະພຽງແຕ່ໃຫ້ມັນຊົງຮ່າງກາຍຢູ່ ປະຄັບປະຄອງຮ່າງກາຍຢູ່ ກິນພຽງແຕ່ພໍຢູ່ໄດ້ ກິນເຂົ້າໄປ ຂອງດີໆເຂົ້າໄປໃນຮ່າງກາຍ ໄປປົນກັບນ້ຳລາຍກ່ອນ ເຂົ້າໄປກໍໄປຖືກແຂ້ວ ແຂ້ວກໍຫຍ້ຳໃຫ້ມັນແຫຼກ ປົນກັບນ້ຳລາຍຂອງເຮົາ ມັນກໍຊິໝຸ່ນໄປເບິດລະບາດນີ້. ອັນໃດກໍໄດ້ ແນວແຊບໆດີໆ ລາຄາແພງ ມີສານອາຫານ ບໍ່ມີສານອາຫານ ມັນກໍຊິໄປປົນເຂົ້າໄປໃນປາກ ຫຍ້ຳເຂົ້າໄປແລ້ວບໍ່ກ້າຄາຍ ແລ້ວມັນຄາຍອອກມາ ມັນເຫັນແລ້ວມັນບໍ່ເປັນຕາກິນເຂົ້າໄປໃໝ່. ຫຍ້ຳເຂົ້າໄປແລ້ວກໍຕ້ອງໄດ້ຫຍ້ຳເອົາລົດເອົາຊາດ ເອົາຄວາມແຊບຄວາມນົວພຸ້ນລະລົງໄປ ກືນລົງໄປ ແລ້ວກໍລົງທ້ອງພຸ້ນລະ ແລ້ວແຕ່ມັນຊິເປັນຊິໄປເດ້ບາດນີ້. ໜ້າທີ່ກິນແລ້ວເດ້ ກິນເຂົ້າໄປ ອັນໃດແຊບໆນົວໆ ຈັບເຂົ້າໄປ ເລືອກຮຽບຮ້ອຍ ເລືອກຮຽບຮ້ອຍ ຍັດໃສ່ເຂົ້າໄປໃນປາກ ຫຍ້ຳ ຫຍ້ຳເຂົ້າໄປ ຫຍ້ຳ ຫຍ້ຳໃຫ້ມັນແຫຼກ ຖືກຕອນຊີ້ນຕອນອັນໃດທີ່ມັນເຮົາມັກເຮົາແຊບ ມັນກໍຄັກ ແລ້ວຫຍ້ຳເຂົ້າໄປ ມັນກໍບໍ່ເປັນຕອນແລ້ວບາດນີ້ ມັນກໍຊິເປັນແຫຼວໆຫັ້ນແຫຼະ ເລະໆ ປະສົມກັບນ້ຳຕົ້ມນ້ຳແກງ ປະສົມກັບເຂົ້າເຈົ້າເຂົ້າໜຽວ ປະສົມກັບຜັກເຂົ້າໄປ ໃສ່ເຂົ້າໄປ ຈັກຊິມີອີ່ຫຍັງແດ່ປະສົມລົງໄປ ກໍບໍ່ຮູ້ວ່າມີເຊື້ອໂລກ ມີຫຍັງແດ່ ມີສານອາຫານປົນໄປນຳ ມີເຊື້ອໂລກນຳ ມີສານອາຫານຈາກພືດ ຈາກສັດ ທີ່ດູດຂຶ້ນມາຈາກດິນ ຈາກປຸຍ ຈາກຂີ້ງົວຂີ້ຄວາຍຫັ້ນແຫຼະ ກໍຊິໄປປົນກັນນຳປາກເຮົານີ້ແຫຼະ. ໝ່ອງມັນຊິລົງເຂົ້າໄປໃນຕົນໂຕຮ່າງກາຍຫັ້ນນະ ຫຍ້ຳໆໆໆ ແລ້ວກໍກືນລົງໄປ. ຖ້າແຂ້ວເຮົາມັນລ່ອນມັນຄອນ ແຂ້ວແມງກໍໄປທຸກທໍລະມານນະ ຮ້ອງໂອດໂອຍຫັ້ນແຫຼະ ກິນໄປນຳກໍໄດ້ ຮ້ອງໄປນຳ ກໍບໍ່ໄດ້ມ່ວນປານໃດລະ ກິນເຂົ້າກໍໄດ້ ຊິວ່າໃຫ້ມັນແຊບໆ ເອົາຂອງດີເຂົ້າໄປຂ້າງໃນ ລົງເຂົ້າໄປຂ້າງໃນ ກະເພາະມັນກໍຊິໄປຍ່ອຍສະຫຼາຍ ຍ່ອຍ ໂຕໃດມັນຍ່ອຍໄດ້ມັນກໍຍ່ອຍ ໂຕໃດມັນຍ່ອຍຍາກ ມັນກໍສົ່ງໄປທາງລຳໄສ້ ລຳໄສ້ກໍຍ່ອຍເອົາສານອາຫານ ໂຕໃດມັນບໍ່ຕ້ອງການ ມັນກໍສົ່ງໄປລຳໄສ້ໃຫຍ່ ຫັ້ນແຫຼະ. ອອກ ບາດນີ້ມັນກໍຊິເອົາຖິ້ມຫັ້ນນະ ມັນກໍຊິເອົາຖິ້ມ ມັນກໍເປັນເລື່ອງຂອງມັນ ຂອງຮ່າງກາຍເດ້ ທີ່ກໍໄດ້ ມັນກໍຊິເຮັດຂອງມັນໄປ. ກິນຫຼາຍກໍ ກິນເຂົ້າໄປຫຼາຍ ສັງເກດເບິ່ງ ກິນເຂົ້າໄປຫຼາຍ ມັນກໍຊິອຶດອັດຂ້າງໃນ ລະບົບເຜົາຜານຂ້າງໃນກໍຈະທຳງານໜັກ ຮ່າງກາຍກໍຈະມີຄວາມອຶດອັດພາຍໃນ ມັນເປັນງ່ວງເຫງົາຫາວນອນ ມັນເປັນຈັ່ງໃດບຸ. ບັດແລ້ວຫັ້ນ ຍາມຖ່າຍຫຼາຍ ຖ່າຍ ພວກອຸດຈາລະຫຼາຍ ແຕ່ຖ້າກິນໜ້ອຍໆ ອຸດຈາລະກະບໍ່ຫຼາຍ ກະຮູ້ສຶກວ່າຮ່າງກາຍສະບາຍຕົນສະບາຍໂຕແດ່. ແຕ່ບັດນີ້ ເວລາເຮົາກິນ ເຮົາເລືອກ ເຮົາກະມັກ ແລ້ວເຮົາກິນ ເຮົາຢາກກິນ ເຮົາກະສັນຫາມາກິນ ເຮົາມີເງິນ ເຮົາກະໄປຊື້ຂອງດີໆມາກິນ. ເຮົາເຮັດຈັ່ງຊີ້ແຫຼະ ຕັ້ງແຕ່ພໍ່ແມ່ເພິ່ນລ້ຽງມາ ພໍ່ແມ່ລ້ຽງມາກໍຫາແຕ່ແນວດີໆໃຫ້ກິນ ເຮົາຫາບໍ່ໄດ້ ປ້ອນນົມ ປ້ອນເຂົ້າ ປ້ອນນ້ຳ ພາໄປຫາໝໍຮັກສາໂລກ ສີດຢາ ສີດວັກຊີນ ກັນໂລກນັ້ນກັນໂລກນີ້ໄວ້ ຈົນໃຫຍ່ຂຶ້ນມາເປັນເດັກນ້ອຍ ເດັກນ້ອຍກໍບໍ່ຮູ້ເລື່ອງດອກນະ. ພໍ່ອຸ້ຍແມ່ອຸ້ຍຢູ່ນຳ ພໍ່ແມ່ໄປທຳງານ ກໍແລ້ວແຕ່ພໍ່ອຸ້ຍແມ່ອຸ້ຍຊິຫາໃຫ້ກິນ ປີ້ງກົບ ປີ້ງຂຽດ ປີ້ງປາ ປີ້ງປາທູ ແຈ່ວ ລວກຜັກ ກໍກິນໄປ. ກໍໃຫຍ່ຂຶ້ນມາກໍຮູ້ຈັກຄວາມ ກໍມັກແນວໃດກໍຫາກິນ ຂອງໃດດີໆ ເຂົາເຈົ້າວ່າດີ ມີປະໂຫຍດກໍກິນ ກິນມາເລື້ອຍໆ ກໍໃຫຍ່ມາເລື້ອຍໆ ໃຫຍ່ມາເລື້ອຍໆ ກໍຮອດເປັນໜຸ່ມເປັນສາວ ກໍມີຄວາມດີໃຈວ່າເຮົາງາມ. ຂ້ອຍກໍດີໃຈວ່າຂ້ອຍຮູບຫຼໍ່ ຂ້ອຍກໍຄິດວ່າ ຂ້ອຍເປັນບ່າວ ຂ້ອຍກໍຄິດວ່າ ໂອ້ ເຮົານີ້ກໍຮູບຫຼໍ່ ເນື້ອໜັງຜິວພັນເນາະ ເນື້ອໜັງຜິວພັນ ກັບຄວາມແຂງແຮງ ຄວາມຄ່ອງຕົວຂອງກ້າມເນື້ອຮ່າງກາຍ ເລ່ນກິລາ ຄັບ ຊິແລ່ນ ຊິກະໂດດ ຊິຕີລັງກາ ຊິເຕະບອນ ເຕະຕະກ້ໍ ກໍແຂງແຮງ ບໍ່ໄດ້ຢ້ານໂລກໄພໄຂ້ເຈັບ ບໍ່ໄດ້ຢ້ານນ້ຳຮ້ອນນ້ຳຝົນ ບໍ່ໄດ້ຢ້ານ ຄັບ ວ່າຊິປ່ວຍຊິຫຍັງ ບໍ່ໄດ້ຄິດວ່າຊິເຈັບຊິຕາຍ. ໂອ້ ຄົນໜຸ່ມນີ້ມັນຄັກນະ ກໍມີແຕ່ຄິດວ່າເຈົ້າຂອງນີ້ຄັກ ມັນດີໄປເບິດ ຮ່າງກາຍຕອນເປັນໜຸ່ມ. ຮູ້ສຶກວ່າດີໃຈທີ່ສຸດ ທີ່ໄດ້ເກີດມາເປັນໜຸ່ມ ຈາກເດັກນ້ອຍມາເປັນໄວລຸ້ນ ໄວລຸ້ນກໍຍັງບໍ່ພໍໃຈ ແຕ່ພໍມາເປັນໜຸ່ມເປັນສາວນີ້ ຮູ້ສຶກວ່າພໍໃຈຂະໜາດເລີຍ. ມັນຮູບຫຼໍ່ ມັນຜິວພັນດີ ຄັບ ຜົມອີ່ຫຍັງກະ ເສັ້ນຜົມອີ່ຫຍັງກະງາມ ຜົມກະດົກກະດຳ ມັນເປັນໄດ້ດັ່ງໃຈ ແນມກະຈົກ ຫວີຜົມຄັກ ເຮັດຊົງນັ້ນຊົງນີ້ຈັ່ງຊີ້ນະ ແນມກະຈົກແລ້ວມັນມີຄວາມສຸກໃຈ. ເຮົາກໍຜູ້ໜຶ່ງຄິດເນາະ ໃຜກໍຊິຄືກັນນະ ຂ້ອຍວ່າເນາະ ຍາມເປັນສາວກໍ ໂອ້ ງາມນະ ງາມກໍຄິດຫາເຖິງຜູ້ບ່າວຜູ້ສາວພຸ້ນແຫຼະ ເຮັດຫຍັງກໍຮູ້ສຶກວ່າແຂງແຮງໄປເບິດເລີຍ ບໍ່ມີແນວຍາກ ບໍ່ມີແນວລຳບາກ. ພໍເລີ່ມໜຸ່ມເຕັມໂຕ ເລີ່ມສາວເຕັມໂຕ 25 26 ມັນກໍຊິເປັນ 27 ກໍຊິ 28 29 ເຂົ້າມາ ແລ້ວກໍເດັກນ້ອຍລຸ້ນໃໝ່ກໍຂຶ້ນມາເປັນໜຸ່ມເປັນບ່າວ ມາໄດ້ບາດນີ້ ມາທັນເຮົານະ ເຂົາກໍຫຼໍ່ຄືກັນບາດນີ້ເວີຍ. ເຂົາກໍມີແຕ່ຜູ້ຫຼໍ່ຜູ້ງາມ ມີແຕ່ຜູ້ຫຸ່ນດີ. ຜູ້ສາວເດັກນ້ອຍໃໝ່ໆ ມັນບໍ່ເປັນຕາງາມ ເປັນຕາອີ່ຫຍັງ ມັນສາວຂຶ້ນມາແລ້ວມັນງາມ. ເຮົາບັດຄ້ອຍລົງໄປ ຄ້ອຍລົງໄປ 30 ລົງໄປນະ ອ້າວ ມັນກໍບໍ່ຫຼໍ່ຄືເກົ່າແລ້ວບາດນີ້. 30 ລົງໄປບໍ່ຫຼໍ່ແລ້ວ ບາດນີ້ຜິວກໍບໍ່ປົກກະຕິແລ້ວ ຜິວພັນກໍໄດ້ ຊົງຜົມກໍບໍ່ຄັກຄືເກົ່າແລ້ວ. ໂລກໄພໄຂ້ເຈັບກໍຮູ້ສຶກວ່າຜິດປົກກະຕິແລ້ວ ຮູ້ສຶກຮູ້ຈັກເຈັບແອວນະ ຮູ້ຈັກເຈັບແອວ ຮູ້ຈັກເຈັບແຂ້ງເຈັບຂາ ຮູ້ຈັກຄວາມຜິດປົກກະຕິພາຍໃນຮ່າງກາຍແດ່. ບາດນີ້ຢູ່ມາດົນກໍ 30 ກວ່າ ແຕ່ລະປີອາຍຸເຮົາກໍປ່ຽນໄປ. ຄົນຖາມວ່າອາຍຸເທົ່າໃດ ເຮົາກໍຕົກໃຈທີ່ຊິຕອບເດ້ ມັນຫຼາຍຂຶ້ນແລ້ວເດ້ບາດນີ້ ມັນຊິໄປເຖົ້າໄປໜ້າ. ບາດນີ້ເຫັນເດັກນ້ອຍຕາມມາຕາມຫຼັງ ເປັນໜຸ່ມແລ້ວເຂົາບາດນີ້ ມີແຕ່ຜູ້ໜຸ່ມກວ່າເຮົາ ໜຸ່ມໄລ່ກັນມາ ສາວໄລ່ກັນມານະ ເຮົາກໍຊິເຖົ້າໄປລະ ຊິເຖົ້າປາເຂົາລະ. ໂອ້ຍ ຄວາມທຸກໃຈເກີດ ຄວາມກັງວົນໃຈເກີດລະບາດນີ້ ຄວາມບໍ່ພໍໃຈໃນຮ່າງກາຍຂອງຕົນ ຄວາມບໍ່ສົມຫວັງ ຄວາມບໍ່ທ່ຽງ ຄວາມບໍ່ໝັ້ນຄົງຂອງຮ່າງກາຍເກີດຂຶ້ນແລ້ວ. ຜູ້ໃດຊິມາມັກເຮົາ? ຜູ້ສາວເຂົາກໍໄປມັກອັນຜູ້ໜຸ່ມມັນຂຶ້ນມາໃໝ່ພຸ້ນນະ ຄິດວ່ານະ. ເອົ້າ ມັນກໍມີຫຼາຍເດ້ບາດນີ້ນະ ມີແຕ່ຜູ້ຫຼໍ່ໆຂຶ້ນມາ ເຮົາຄືແຕ່ຄິດເຈົ້າວ່າເຈົ້າຂອງມັນຫຼໍ່ກວ່າໝູ່. ບາດນີ້ ໂອ້ຍ ເດັກນ້ອຍມັນຂຶ້ນມາມີແຕ່ຜູ້ຫຼໍ່ໆ ມີແຕ່ຜູ້ຫຸ່ນດີ. ຜູ້ສາວກໍໄປມັກເຂົາເບິດແລ້ວ ອັນນີ້ເດີ ຄວາມທຸກເກີດຈາກຄວາມປ່ຽນແປງຂອງຮ່າງກາຍ. ເຮົາກໍຫຼົງຢູ່ຕັ້ງນານວ່າເຮົາຊິຄັກ ຊິເປັນໜຸ່ມ ຊິຮູບຫຼໍ່ ຊິຜິວພັນດີ ຊິຮ່າງກາຍແຂງແຮງ ຄົງທົນ ເຮົາກໍຄິດວ່າຈັ່ງຊີ້ນະ ເຮົາກໍຄິດຢູ່ເດ້. ອັນຜູ້ເຖົ້າເຂົາເຈົ້າເປັນຫຍັງຄືປ່ອຍໂຕໃຫ້ອ້ວນຊັ້ນນະ ຂ້ອຍກໍຄິດຢູ່ເດ້. ອັນຜູ້ຍິງກໍຄືອ້ວນ ປ່ອຍໂຕໃຫ້ອ້ວນ ຜູ້ຊາຍກໍລົງພຸງ ຫັດຍັງມັກກັນຢູ່ ເຂົາເຈົ້າມັກກັນໄດ້ຈັ່ງໃດ ຂ້ອຍຄິດ ຂ້ອຍຄິດເດ້ ຄິດຕາມພາສາເດັກນ້ອຍເນາະ ຕາມພາສາຄົນໜຸ່ມ. ເຂົາເຈົ້າຄືມັກກັນ ເຂົາເຈົ້າຄືຍັງຢູ່ນຳກັນ. ເອົ້າ ຂ້ອຍກໍວ່າເຖົ້າແລ້ວເຫ ຜູ້ຊາຍກໍລົງພຸງອ້ວນນະ ຫົວຫງອກຫົວລ້ານໄປ. ໂອ້ຍ ຂ້ອຍວ່າ ຄືມັກກັນໄດ້ ຂ້ອຍກໍຍັງວ່າ ຄວາມເສື່ອມຂອງຮ່າງກາຍ ແມ້ແຕ່ເຮົາໂຕເອງເຮົານີ້ ເຮົາຍັງບໍ່ພໍໃຈຮ່າງກາຍເຈົ້າຂອງເລີຍ. ບາງທີຄວາມຜິດປົກກະຕິໃນຮ່າງກາຍ ການຂັບຖ່າຍຂອງເສຍ ທັງທາງທະວານຕ່າງໆ ທະວານໜັກ ທະວານເບົາ ສະເລດເສມຫະ ຂີ້ຫູ ຂີ້ຕາ ຂີ້ຟັນ ຂີ້ໄຂ່ ໂລກຜິວໜັງຕ່າງໆ ທີ່ມັນມີເປັນປະຈຳ ຊີວິດປະຈຳວັນຂອງເຮົາ ຕ້ອງໄດ້ດູແລທຳຄວາມສະອາດທັງພາຍນອກຮ່າງກາຍ ດູແລພາຍໃນຮ່າງກາຍ ໂລກໄພໄຂ້ເຈັບ ກິນອີ່ຫຍັງເຂົ້າໄປ ບາງທີມັນສະແຫຼງ ມັນກະຜິດປົກກະຕິໃນຮ່າງກາຍ. ບາງທີເຮົາກໍຍັງຄິດວ່າ ຜູ້ໃດຊິມາເອົາ ຜູ້ໃດຊິມາເອົາ ມັນສົກກະປົກເນາະ ເຮົາເຫັນຮ່າງກາຍສົກກະປົກ. ໂອ້ ບາດນີ້ມັນກໍຊິເປັນໄປແລ້ວ ບາດນີ້ກໍຊິເຫັນຄວາມເຖົ້າຄວາມແກ່ຂອງເຈົ້າຂອງ ກໍຊິຮູ້ຈັກໄປເລື້ອຍໆ. ເດັກນ້ອຍມັນຂຶ້ນມາໃໝ່ ມັນກໍຊິຄືຂ້ອຍນີ້ແຫຼະ ມັນຊິຄືຂ້ອຍຄິດແຕ່ກີ້ນີ້ແຫຼະ ກໍຊິຍັງບໍ່ຮູ້ຈັກຫຍັງ. ພຸ້ນແຫຼະ ມັນເຖົ້າພຸ້ນແຫຼະ ບາດນີ້ມັນຈັ່ງຊິຮູ້ຈັກ ມັນຈັ່ງຊິຮູ້ຈັກວ່າມັນບໍ່ທ່ຽງເປັນແນວໃດ ເປັນທຸກເປັນຈັ່ງໃດ ມັນອະນັດຕາ ມັນຊິແກ່ ຊິເຖົ້າ ຊິເປັນໂລກໄພໄຂ້ເຈັບ ຊິຕາຍເປັນຈັ່ງໃດ. ອັນນີ້ກໍໄດ້ ສຸດທ້າຍນີ້ ຊິຄຶດວ່າດີວ່າຄັກປານໃດ ຊິກິນອີ່ຫຍັງວ່າອະລ່ອຍ ວ່າແຊບ ວ່າດີ ມີປະໂຫຍດ ມີສານອາຫານ ຕາມທີ່ໂຄສະນາມາກມາຍມະຫາສານຈັ່ງໃດກໍໄດ້ ຄົງຊິເປັນໄປບໍ່ໄດ້ທີ່ຊິເປັນໜຸ່ມຄືເກົ່າ ເພາະວ່າຂ້ອຍວ່າມັນມີແຕ່ຊິເຖົ້າ ແລ້ວກໍຊິຕາຍໄປໜ້າເຕັກ. ອັນນີ້ກໍຄືກັນນະ ຂ້ອຍກໍຄິດວ່າ ເພິ່ນຊິພິຈາລະນາຈັ່ງໃດ ພະນີ້ເພິ່ນຊິພິຈາລະນາຈັ່ງໃດ ກໍວ່າ ຖ້າພະອະລະຫັນເພິ່ນຊິຄິດຈັ່ງໃດ ຂ້ອຍກໍຄິດວ່າຢູ່ ກັບທີ່ໂລກມະນຸດເຮົາຄິດໄປຕ່າງໆນານາ ມັນຊິເປັນຈັ່ງໃດ? ເພິ່ນຊິຢ້ານຕາຍຄືເຮົາບໍ່ຫັ້ນນະ ຫຼືວ່າເພິ່ນຊິຄິດຈັ່ງໃດ? ອັນນີ້ກໍໄດ້ເປັນສິ່ງທີ່ຂ້ອຍກໍຄິດຢູ່ ຂ້ອຍກໍຄິດພິຈາລະນາຢູ່ ອັນໃດກໍໄດ້ ແມ້ແຕ່ຜ້າຄຸມຈີວອນນີ້ກໍໄດ້ ມັນຊິມີອັນອີ່ຫຍັງ ຜ້າຄຸມຈີວອນ ແຕ່ເພິ່ນກໍບອກວ່າ ຜ້າຄຸມຈີວອນ ຫຼືວ່າເສື້ອຜ້າ ເວລາມາຄຸມຕົນໂຕເຮົາ ເອົາມາໃສ່ ໃສ່ແລ້ວມັນກໍຕ້ອງໄດ້ຊັກໃໝ່ ມັນເໝັນ ມັນເປື້ອນ ມັນມີຄາບເຫື່ອ ມັນສົກກະປົກ ກໍຍ້ອນເອົາມາໃສ່ໂຕເຮົານີ້ແຫຼະ ເພິ່ນວ່ານະ ເພິ່ນວ່າ ມັນສົກກະປົກຍ້ອນເອົາມາໃສ່ໂຕເຮົານີ້ແຫຼະ. ເຮົານີ້ບໍ່ໄດ້ສະອາດ ບໍ່ໄດ້ທີ່ຊິວິເສດ ບໍ່ໄດ້ເປັນຂອງດີ ຕາຍແລ້ວໃຫ້ລ້າໆ ກໍບໍ່ມີໃຜເອົາ ມັນຊິເນົ່າ ມັນຊິເປື່ອຍ ແຕ່ວ່າເຮົາກໍຍັງຮັກຊີວິດ ຮັກຕົນໂຕຂອງເຮົາທີ່ສຸດກວ່າສິ່ງອື່ນໃດ ມັນກໍຈະຍາກໃນການທີ່ຈະລະຕົນໂຕຂອງເຈົ້າຂອງ ຍາກທີ່ຈະລະຄວາມທີ່ໃຜຊິມາເວົ້າໃຫ້ເຮົາ ເພາະວ່າເຮົາຄິດວ່າເຮົາຄັກນີ້ແຫຼະ ເຮົາຄິດວ່າເຮົາດີ ເຮົາຄວນທີ່ຈະໄດ້ສິ່ງທີ່ດີ ກິນຂອງດີໆມາແລ້ວ ເລືອກຊື້ຂອງດີໃຊ້ ເຮົາມີບຸນຫຼາຍ ເຮົາເປັນຄົນມີບຸນ ໃຊ້ແຕ່ຂອງດີເລີດເລີ ມີບຸນກໍຕາຍຄືກັນນີ້ແຫຼະ ກໍເລີຍເວົ້າໃຫ້ຟັງສ່ຳນີ້ເດີ. ມື້ນີ້ກໍຂໍອະນຸໂມທະນາອອກຕົນຍາດໂຍມສູ່ຜູ້ສູ່ຄົນ ຕໍ່ໄປຕັ້ງໃຈຮັບພອນເດີ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະຣັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຊະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິ ໂຊຕິລະໂສ ຍະຖາ. ສັບພີຕິໂຍ ວິວັດ ຊັນຕຸ ສັບພະໂລໂຄ ວິນັດສະຕຸ ມາ ເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອະຍັນຈະໂຂ ທັກຂິນາ ທິນນາ ສັງຄຳຫິ ສຸປະຕິດຖິຕາ ທີຄະລັດຕັງ ຫິຕາຍັດສະ ທານະໂສ ອຸປະກັບປະຕິ ໂສ ຍາຕິທຳໂມ ຈະ ອະຍັງ ນິທັດສິໂຕ ເປຕານະ ປູຊາ ຈະ ກະຕາ ອຸລາຣາ ພະລັນຈະ ພິກຂູນະມະນຸປະທິນນັງ ຕຸມເຫຫິ ປຸນຍັງ ປະສຸຕັງ ອະນັບປະກັນຕິ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ